ଆସ, ଏଇଦି ଆସ। ନାଁଟା କହ। ତମ ନାଁଟା। ମୋର୍ ଏକଲା କି ସମସ୍ତେ? ମୋର୍ ନାଁ ବିମଲା ମୁଣ୍ଡା। ବୁଧିଆପାଲି ମୁଣ୍ଡାପଡ଼ାର। ଏ ଯେନ୍ ଇଣ୍ଡଷ୍ଟ୍ରି ଆସୁଛେ, ଗଛ୍ ମାନେ କାଟୁଛେ, କାଣା କହବ, କାଣା କରୁଥିଲ ଜଙ୍ଗଲରୁ ଆନିକରି? କେନ୍ତା ଚଲୁଥିଲ? ଗଛ୍ କାଟି ଦଉଛେ, NC କି NC ଯେ ଆସୁଛେ, ଗଛ୍ କାଟୁଛେ ଯେ ଭଲ୍ ନି ଲାଗବାର୍ ଆମକେ। କେତେ ଦୁଃଖ୍ ଲାଗୁଛେ ଯେ ଆମେ ଜାନୁଛୁଁ ସେଟା। କିନ୍ତୁ ହେ ଜଙ୍ଗଲ ଭିତରେ ଆମେ କେନ୍ତା କରି ଚଲୁଥିଲୁଁ, ଆମେ ଜାନୁଛୁଁ। ଆମେ କାଠ୍ ଆନୁଥିଲୁଁ, ଝାଟି ଆନୁଥିଲୁଁ, ପତର୍ କରୁଥିଲୁଁ, କାଠି ଭଙ୍ଗଉଥିଲୁଁ। ସେଥି ଏଛେନ୍ ନାହେଲେ ମହୁଲ୍ ଶାଗ୍ ପଡ଼ବା, ଟୋଲ୍ ପଡ଼ବା, ସେଥି ସେଟା ଚଲୁଥିଲୁଁ ଆମେ। କେନ୍ଦୁ ପତର୍ ତୁଲୁଥିଲୁଁ, ଝାଡ଼ୁ ବନଉଥିଲୁଁ, ପଟିଆ ଗନ୍ଥୁଥିଲୁଁ। ଆଉ କିବା ଇ ସେ ଅଷାଢ଼ ମାସ୍ ହେଲେ ଛତି, ରୁଗୁଡ଼ା ବେକି କରି ଖାଉଥିଲୁଁ। ଗାଁ ମା'କେ ନେଇକରି ବିକି ଆନୁଥିଲୁଁ, ଖାଉଥିଲୁଁ, ଆମର୍ ପରିବାର ଚଲୁ। ଜଙ୍ଗଲ କଟାକେ ବିରୋଧ କରୁଛ କି ସମର୍ଥନ କରୁଛ? ନାଇଁ, ବିରୋଧ କରୁଛୁଁ। ହଁ, ବିରୋଧ କରୁଛୁଁ। ଜଙ୍ଗଲ ପୁଲିସ ଆନିକି ଜୁଗେଇ ଦଉଛେ ସବୁଆଡ଼େ। ଲୋକକୁ ଡରାବାର୍ ଲାଗି ଜୁଗଉଛେ ଆମକେ। ସେ ଜଙ୍ଗଲକେ ଢୁକଲେ ଏଛେନ୍ ଫଟୁ କରୁଛେ, ଆଉ ଆମକେ କାଠ୍ ଝାଟି ବି ଆନି ଦେବାର୍ ନି, ଆଉ ଆମକେ ଦେଖଲେ ବାହାର ବାହାର ବୋଲି ଖେଦି ଦଉଛେ। ବେଲେ ଆମକେ ବହୁତ ଦୁଃଖ ଲାଗୁଛେ। ଆମେ କେନ୍ତା କରି ଚଲାମୁ, ଆମର୍ ପରିବାର କେନ୍ତା ଚଲମୁ, ଇଟା ଭାବୁଛୁଁ ଆମେ। କିନି ତାକୁ ଖେଦି ଦେମା ବୋଲି ଚାହୁଁଛୁଁ। ଗାଁ ମା'କେ ପକେଇଛୁଁ, ଗାଁ ମା ସମକେ ଯାକି ଡାକୁଛୁଁ। ଆମର୍ ଜଙ୍ଗଲ ଯେନ୍ତା ଥିଲା, ଆମେ ଯେ ପରିବାର ଯେନ୍ତା ଚଲୁଥିଲୁଁ, ଏନ୍ତା ଚଲମୁ କହୁଛୁଁ।